ມາຟັງສຽງນ້ອງທິດາລາວນຳກັນພີ່ນ້ອງເອີຍ. ບ່າວກ້ອງຟັງຍາມໃດກໍ ໂອ້ຍ ຂົນບັກໜາວລຸກພີ່ນ້ອງເອີຍ ຍ້ອນວ່າສຽງນ້ອງນະເກີນເດັກຫຼາຍເນາະ. ສຽງນ້ອງນະມີພະລັງ ເປັນຜູ້ໃຫຍ່ຫຼາຍ ມີພອນສະຫວັນໃນທາງດ້ານໃຊ້ສຽງ ຮ້ອງສຽງລຳອີ່ຫຼີ. ເອົາໄປຟັງນຳກັນພີ່ນ້ອງເອີຍ ໂອ້ຍເນາະ. ສຽງມ່ວນຫຼາຍພີ່ນ້ອງ ສຽງມ່ວນຫຼາຍ ຊົງພະລັງເນາະ. ອາຍຸຍັງນ້ອຍເດ້ ແຕ່ວ່າສຽງນີ້ສຸດຍອດອີ່ຫຼີ. ຟັງແລ້ວມ່ວນ ມ່ວນໃນໃຈເລີຍແຫຼະເນາະ. ບາງຄົນມັກຟັງໝໍລຳ ມັກຟັງລູກທຸ່ງ. ມີ FC ຫຼາຍໆຄົນເນາະ FC ນ້ອງທິດາລາວ ຢາກດຶງບ່າວກ້ອງເຂົ້າກຸ່ມເນາະ ກໍຂໍອະນຸຍາດນຳເດີພີ່ນ້ອງເດີ. ດຶງເຂົ້າເລີຍເດີ. ລ່າສຸດເຮົາກໍໄດ້ຕິດຕາມເນາະ ຕິດຕາມຄລິບນ້ອງໄປເລື້ອຍໆ ເພາະວ່າເຮົາກໍເປັນ FC ນ້ອງເນາະ ສົ່ງແຮງເຊຍແຮງໃຈໃຫ້ນ້ອງທິດາລາວເນາະພີ່ນ້ອງເນາະ. ຟັງນ້ອງຮ້ອງນ້ອງລຳພີ່ນ້ອງເອີຍ ມ່ວນຫຼາຍ. ຂຶ້ນແຕ່ລະເວທີນີ້ ບໍ່ມີວ່າຊິບໍ່ໄດ້ພວງມາໄລເງິນພີ່ນ້ອງເອີຍ ຈົນເຕັມຄໍ. ມັນດີໃຈນຳນ້ອງຫຼາຍເນາະ ຄົນລາວຄົນໜຶ່ງ ເດັກນ້ອຍຄົນໜຶ່ງທີ່ໄປສ້າງຊື່ສຽງໃນປະເທດໄທເນາະ ສ້າງຄວາມດີອົກດີໃຈໃຫ້ຄົນລາວ ເພາະວ່າສ້າງທັງຮ້ອງທັງລຳເດ້ພີ່ນ້ອງ ມັນກໍເປັນເອກະລັກໄທລາວເຮົາຢູ່ແລ້ວເນາະພີ່ນ້ອງເນາະ. ໝໍຮ້ອງໝໍລຳນີ້ ຖ້າເດັກນ້ອຍມີພອນສະຫວັນທາງນີ້ ຜູ້ໃຫຍ່ທາງໄທເພິ່ນແຮ່ງຊັບພອດຊ່ວຍເຫຼືອສະໜັບສະໜູນເນາະພີ່ນ້ອງເນາະ. ນີ້ແຫຼະພີ່ນ້ອງເອີຍ ຖ້າຜູ້ໃດເກັ່ງເນາະ ທັງຮ້ອງທັງລຳນີ້ແຫຼະເນາະ ຄືນ້ອງທິດາດິນ ເອີຍ ທິດາລາວນີ້ພີ່ນ້ອງເອີຍ ຄືຊິດີພີ່ນ້ອງເອີຍ. ກໍມີຄວາມສາມາດ ແລະກໍສົ່ງເສີມນ້ອງໄດ້ເນາະ. ກໍຂອບໃຈທາງບ່າວພູເນາະ ທີ່ເປັນພໍ່ບຸນທຳນ້ອງເນາະ ແລະກໍຊ່ອຍຊຸກຍູ້ນ້ອງເນາະ ໃຫ້ເຄຣດິດລາວເລີຍເນາະພີ່ນ້ອງເນາະ. ເພາະວ່າແຕ່ກ່ອນເຮົາກໍເປັນ FC ຂອງບ່າວພູຢູ່ແລ້ວ ເພາະວ່າລາວມາທ່ຽວລາວທ່ຽວຫຍັງກັບບ່າວເອເນາະ ບ່າວເອ ອັນຜູ້ໄທດຳເນາະ ບ່າວນອກບ່າວນາຍ ແຕ່ກ່ອນເຮົາ ເພາະວ່າເຫັນລາວໄປທ່ຽວທາງໃຕ້ ລາວກໍຖືກີຕາມາຫຼິ້ນກີຕາຮ້ອງເພງ. ໂອ້ຍ ພີ່ນ້ອງເອີຍ ລາວມາສ້າງຄວາມມ່ວນຊື່ນ ສ້າງສຽງຫົວເລາະ ແລ້ວກໍມາແບ່ງປັນຫຼາຍໆຢ່າງໃຫ້ແກ່ພີ່ນ້ອງຄົນລາວເຮົາ. ແຖມມື້ນີ້ເນາະ ພໍ່ພູ ອ້າຍພູເນາະ ຄືລາວກະສະໜັບສະໜູນນ້ອງທິດາລາວຂອງເຮົານີ້ແຫຼະພີ່ນ້ອງເອີຍເນາະ. ມາເບິ່ງນຳກັນພີ່ນ້ອງເອີຍ ສຽງພິນ ສຽງແຄນ ສຽງໝໍລຳ ທີ່ຖ່າຍທອດໃຫ້ພໍ່ແມ່ພີ່ນ້ອງໄດ້ຟັງ ຖ່າຍທອດມາທາງນ້ອງທິດາລາວເນາະພີ່ນ້ອງເນາະ ທິດາລາວ ທີ່ໄປດັງຂ້າມຝັ່ງໂຂງພີ່ນ້ອງເອີຍ. ໄປເປັນລູກບຸນທຳຂອງພໍ່ພູ ໄປຮຽນຢູ່ໄທພີ່ນ້ອງເອີຍ. ເພາະວ່າການສຶກສານີ້ຄືສຳຄັນເນາະພີ່ນ້ອງເນາະ ຈະຮຽນຢູ່ລາວ ຫຼື ຮຽນຢູ່ໄທກໍສຳຄັນ ເພາະອ່ານອອກຂຽນໄດ້ເນາະພີ່ນ້ອງເນາະ. ເພາະວ່າຊຸມື້ນີ້ການສຶກສາຄືສຳຄັນແຮງເນາະ ທາງວິຊາຊີບຕ່າງໆນານາເນາະ. ແຕ່ວ່າເບິດຮ້ອງເບິດລຳໄປ ເຮົາກໍຕ້ອງອ່ານເນາະພີ່ນ້ອງເນາະ ອ່ານອອກຂຽນໄດ້ຢູ່ແລ້ວເນາະພີ່ນ້ອງເນາະ. ບໍ່ຢາກໄດ້ເພງນັ້ນເພງນີ້ກໍຕ້ອງ ອັນວ່າຊິຈື່ຊິຈຳເອົາ ມັນກໍຊິຍາກແດ່ຈັກໜ້ອຍ ເພາະວ່າອັນເຮົາໄດ້ອ່ານໄດ້ທ່ອງ ມັນກໍຊິຈຳງ່າຍກວ່າເນາະພີ່ນ້ອງເນາະ ເພາະວ່າໄດ້ອ່ານຊ້ຳໆ ອ່ານຊ້ຳໆ ຈົນມັນຂຶ້ນສະໝອງເຮົາພຸ້ນແຫຼະເນາະພີ່ນ້ອງເນາະ. ເຮົາກໍດີໃຈຫຼາຍໆເນາະພີ່ນ້ອງເນາະ ແລ້ວກໍ FC ທາງນ້ອງທິດາລາວເນາະພີ່ນ້ອງເນາະ ຄົງກໍດີໃຈຄືບ່າວກ້ອງຄືກັນເນາະ ທາງລາວເຮົາກໍໄດ້ ແມ່ນບໍ່? ບໍ່ແມ່ນຫຍັງ ຟັງຂອງນ້ອງແຕ່ລະເທື່ອນະ ຂົນບັກໜາວນະລຸກຍາບໆ ຍາບໆ ສຽງນ້ອງແບບມີພະລັງ ແລ້ວກໍເປັນຜູ້ໃຫຍ່ແຮງສຽງນະ. ແຕ່ບໍ່ຮູ້ວ່າໃນອະນາຄົດ ຖ້າວ່ານ້ອງໃຫຍ່ຂຶ້ນເນາະ ສຽງນ້ອງຊິປ່ຽນບໍ່ເນາະພີ່ນ້ອງເນາະ. ຈຸດທີ່ສຳຄັນເນາະ ທີ່ບ່າວກ້ອງຄິດເນາະ ຊິເປັນຄືຜູ້ຊາຍບໍ່ເນາະ ຜູ້ຍິງ ແຕ່ວ່າບ່າວກ້ອງບໍ່ຈັກເດ້. ຜູ້ຊາຍນີ້ປົກກະຕິເນາະ ຖ້າວ່າອາຍຸປະມານນີ້ ສຽງບໍ່ທັນແຕກເນາະ ສຽງບໍ່ທັນແຕກ ສຽງກໍຍັງຊິເປັນເດັກນ້ອຍຢູ່ເນາະ ສຳລັບຜູ້ຊາຍ. ໃຫຍ່ຂຶ້ນໄປເນາະ ໃຫຍ່ຂຶ້ນໄປ ມີອາຍຸປະມານ 15 ເນາະ ສຽງແຕກບໍ່ພີ່ນ້ອງ 14 15 ເນາະ ສຽງແຕກເນາະ ສຽງຜູ້ຊາຍກໍຊິເລີ່ມປ່ຽນ ເດັກນ້ອຍຜູ້ຊາຍຊິສຽງປ່ຽນໄປເລີຍເນາະ. ແຕ່ວ່າເດັກນ້ອຍແມ່ຍິງຄືນ້ອງທິດາລາວ ສຽງເພິ່ນດຽວນີ້ເນາະ ສຽງມີພະລັງ ສຽງໄພເລາະ ສຽງເປັນ ນັກຮ້ອງໝໍລຳ ເປັນນັກຮ້ອງໝໍລຳຫັ້ນນະຄັບ ແລ້ວເຮົາຟັງແລ້ວມັນມ່ວນ ມັນອິນເນາະ ມັນມ່ວນ ມັນອິນ. ແລ້ວບັດຕານີ້ໃນອະນາຄົດ ສົມມຸດນ້ອງອາຍຸ 14 15 ປີຂຶ້ນໄປ ອາຍຸໃຫຍ່ຂຶ້ນໄປ ພີ່ນ້ອງ ສຽງນ້ອງຊິປ່ຽນບໍ່ ພີ່ນ້ອງວ່າເນາະ? ຝາກພໍ່ແມ່ພີ່ນ້ອງ FC ທັງນ້ອງທິດາລາວເນາະ ແລ້ວກະທີ່ເຂົ້າມາໃຫ້ກຳລັງໃຈເນາະ ພີ່ນ້ອງຄິດວ່າຈັ່ງໃດເນາະ ສຽງນ້ອງຊິປ່ຽນບໍ່ເນາະ? ເພາະວ່າກ້ອງເຫັນຫຼາຍໆຄົນເນາະ ທີ່ເຂົ້າມາໃຫ້ກຳລັງໃຈນ້ອງ ມີແຕ່ຄົນໄທຄົນລາວເນາະ ໂອ້ຍ ມ່ວນຫຼາຍ ມ່ວນຫຼາຍ ສຽງອີ່ຫຍັງກະດອກກະເດຍແທ້ ບາງຄົນກໍວ່າ ຫຼືເປັນເດັກນ້ອຍມະຫັດສະຈັນອີ່ຫຼີ. ແມ່ນຄວາມເຂົາເຈົ້າ ພີ່ນ້ອງ ນ້ອງທິດາລາວເປັນເດັກນ້ອຍມະຫັດສະຈັນຈິງໆ ມີຄວາມສາມາດເຈລະຈາ ເວົ້າກັບຜູ້ໃຫຍ່ນີ້ເປັນຄັກເນາະ ພີ່ນ້ອງເນາະ. ແຖມມີມາລະຍາດ ພີ່ນ້ອງເອີຍ. ອ້າວ ມີມາລະຍາດຈັ່ງໃດພີ່ນ້ອງ? ຜູ້ໃຫຍ່ໃຫ້ສິ່ງໃຫ້ຂອງ ຄືນ້ອງມາທາງລາວ ຫວ່າງບໍ່ດົນນີ້ ພີ່ນ້ອງເອີຍ. ຜູ້ໃດເອົາຂອງໃຫ້ນ້ອງກໍຍົກມືໄຫວ້ຄ້າງໄວ້ແນວນີ້ເດ້ ພີ່ນ້ອງ. ນີ້ແຫຼະຄືຄວາມມີມາລະຍາດຂອງນ້ອງ ການເວົ້າການຈາຂອງນ້ອງກໍມີມາລະຍາດ. ໂອ້ຍ ເປັນຕາຄົນແບບຄົນຮັກຄົນແພງ ຍ້ອນນ້ອງມີມາລະຍາດແບບນີ້ແຫຼະ ພີ່ນ້ອງເອີຍເນາະ. ຫຼາຍໆຄົນກໍເອັນດູ ແຕ່ວ່າຄົນມີມາລະຍາດ ເວົ້າຈາມ່ວນຊື່ນ ເດັກນ້ອຍແບບນີ້ເນາະ ພີ່ນ້ອງເນາະ. ຜູ້ໃດຊິບໍ່ຮັກແພງລະພີ່ນ້ອງ ແຕ່ວ່າຮູ້ຈັກຄວາມເນາະ. ນ້ອງນີ້ທັງຈັກຄວາມ ທັງມີມາລະຍາດ ທັງມີຄວາມສາມາດກ້າສະແດງອອກເນາະ ຂຶ້ນບົນເວທີໃຫຍ່. ປົກກະຕິຄົນອື່ນ ໂອ້ຍ ຕື່ນເຕັ້ນແລ້ວພີ່ນ້ອງ ພໍ້ໜ້າພໍ້ຕາຄົນຫຼາຍໆເນາະ. ຍ້ອນວ່າເຮົານີ້ເປັນຜູ້ຫຼັກຜູ້ໃຫຍ່ເດ້ນີ້ ເປັນຜູ້ໃຫຍ່ແລ້ວ ຂຶ້ນໄປເວທີນີ້ຊິບໍ່ສັ່ນພຸ້ນບໍ່ພີ່ນ້ອງ ຈັບໄມນີ້ຊິບໍ່ຈັ່ງຊີ້ບໍ່ເນາະ. ຄືວ່ານ້ອງນີ້ມີຄວາມສາມາດແຮງ ແລ້ວກະກ້າສະແດງອອກອີ່ຫຼີເນາະ ພີ່ນ້ອງເນາະ. ນີ້ແຫຼະຈຸດທີ່ບ່າວກ້ອງມັກແຮງ ແລ້ວກະນ້ຳສຽງຂອງນ້ອງເປັນເອກະລັກຈິງໆເລີຍແຫຼະ. ເຂົ້າເລີຍກັບຮ້ອງກັບລຳນີ້ພີ່ນ້ອງເອີຍ. ນ້ຳສຽງຂອງນ້ອງນີ້ເຂົ້າອີ່ຫຼີກັບຮ້ອງກັບລຳນີ້ພີ່ນ້ອງເອີຍ. ສຽງນີ້ໄພເລາະຂະໜາດ ສຽງຄືບ່າວກ້ອງເຄີຍຟັງແຕ່ກ່ອນຫັ້ນນະ ຢາກຄືສຽງຂອງແມ່ຈິນຕະຫຼາເນາະ ແມ່ຈິນຕະຫຼານະ. ຖ້າບ່າວກ້ອງແຕ່ກ່ອນເຄີຍຟັງຂອງເພງລາວເກົ່າໆ ເພງລຸ້ນເກົ່ານະພີ່ນ້ອງ ທີ່ດົນຕີຍັງບໍ່ທັນເລັວ ດົນຕີຍັງແບບທຳນອງແບບໝໍຮ້ອງໝໍລຳເຮົາແຕ່ກີ້ຫັ້ນນະພີ່ນ້ອງ. ມ່ວນແບບນັ້ນຫັ້ນນະ ທີ່ບ່າວກ້ອງເຄີຍຟັງເນາະ. ຖ້າຟັງຈິງໆກໍເປັນໝໍລຳແຕ່ກ່ອນ ໝໍລຳແມ່ໃຫຍ່ບ່າວກ້ອງເປີດຟັງກໍຄືໝໍລຳແມ່ໃຫຍ່ທອງແປນຫັ້ນແຫຼະເນາະພີ່ນ້ອງເນາະ. ອັນນະ ເພງແຕ່ກ່ອນແມ່ໃຫຍ່ລາວຊິມັກເປີດຍາມບຸນເດືອນເກົ້າເດືອນເກົ້າ ລາວຊິເປີດໝໍລຳຫໍ່ເຂົ້ານ້ອຍຫັ້ນນະພີ່ນ້ອງເອີຍ ຫໍ່ເຂົ້ານ້ອຍ ຫໍ່ເຂົ້າປະດັບດິນນະ ແມ່ໃຫຍ່ບ່າວກ້ອງຊິມັກເປີດຟັງ. ລາວກໍແຟນໝໍລຳເນາະ ແມ່ໃຫຍ່ບ່າວກ້ອງກໍໄດ້ ເພິ່ນມັກເພງໝໍຫຼອກໝໍລຳນີ້ແຫຼະ. ຖ້າເພິ່ນໄດ້ຟັງນ້ອງທິດາລາວນີ້ ໂອ້ຍ ເພິ່ນກໍຊິວ່າ ໂອ້ຍ ອີ່ຫຼ້າມັນຄືຊິເກັ່ງແທ້ ເພິ່ນວ່າ ມັນຮ້ອງມັນລຳ ມັນຄືເປັນແທ້ ເພິ່ນຊິວ່າເດ້ພີ່ນ້ອງ. ແມ່ໃຫຍ່ບ່າວກ້ອງເພິ່ນລະມັກແບບນີ້ແຫຼະ ມັກຟັງໝໍລຳ ມັກສຽງຮ້ອງສຽງລຳ ເປີດວິທະຍຸຟັງຄູ່ມື້. ແມ່ໃຫຍ່ບ່າວກ້ອງນະ ບໍ່ມີໂທລະທັດໄດ້ຢູ່ເຮືອນເນາະພີ່ນ້ອງເນາະ ເພິ່ນກໍເປີດວິທະຍຸນີ້ຟັງຢູ່ຄົນດຽວເພິ່ນເນາະ. ຍາມມື້ແລງມາລູກຫຼານກໍມາຢູ່ນຳນີ້ແຫຼະ. ຍາມເພິ່ນເປີດໝໍລຳມາ ໂອ້ຍ ແລ້ວເດັກນ້ອຍຮ້າຍ ແລ້ວຈັກເປີດອີ່ຫຍັງ ບັດວ່າຫຼານໄປຢູ່ນຳກໍໄດ້ເນາະ. ນີ້ແຫຼະພີ່ນ້ອງເອີຍ ຖ້າວ່າຜູ້ໃດໄດ້ເຂົ້າໄປຢູ່ໃນຈຸດນັ້ນເນາະ ເຄີຍ ມັນກໍຕາມຍຸກຕາມສະໄໝໃຜມັນເນາະ ຄືວ່າແມ່ໃຫຍ່ລາວກໍຢູ່ໃນຈຸດວ່າແມ່ໃຫຍ່ເນາະ ຈຸດຜູ້ມີສູງອາຍຸ. ເດັກນ້ອຍສະໄໝນີ້ກໍມັກເພງໄວໆ ມັກເພງແຮງໆເນາະ ຈະຫາຍາກໃດຄືນ້ອງທິດາລາວເນາະ ທີ່ມັກຮ້ອງມັກລຳນະ ສຽງເພງ ສຽງຄິນ ສຽງແຄນ ຊຸມບ້ານເຮົາເນາະພີ່ນ້ອງເນາະ. ນີ້ແຫຼະ ມັນສື່ໃຫ້ເຮົາທັງສອງຝັ່ງນີ້ສາມັກຄີກັນເນາະພີ່ນ້ອງເນາະ ສະໝານນະສັນກັນເນາະ ຮູ້ຈັກວ່າເຮົາເປັນພີ່ເປັນນ້ອງກັນຈິງໆ ຄືຝັ່ງໄທກັບຝັ່ງລາວກໍໄດ້. ນີ້ພີ່ນ້ອງເອີຍ ຈຸດທີ່ສຳຄັນຈິງໆ ຄືນີ້ແຫຼະ ສຽງພິນສຽງແຄນ ຄືບ່າວກ້ອງເວົ້າທຸກຄລິບແຫຼະ ເປັນສາຍເລືອດຊຸມເຮົາເນາະ ສຽງພິນສຽງແຄນນີ້ເລີຍເນາະ ເປັນສາຍເລືອດ ຢູ່ໃສຢູ່ໃສກໍຮູ້ວ່າເຈົ້າຂອງນີ້ເປັນລາວ ຢູ່ໃສຢູ່ໃສກໍຮູ້ວ່າເຮົາເປັນຄົນອີສານ. ມີຫຼາຍຄົນເຂົາເຈົ້າບອກວ່າ ຄົນອີສານເພິ່ນກໍຍອມຮັບວ່າເຮົານັ້ນເປັນຄົນລາວເນາະ ເຊື້ອສາຍນະມາຈາກລາວ. ພໍ່ແມ່ພີ່ນ້ອງຄົນອີສານເພິ່ນຮັບຟັງ ເພິ່ນ ແລ້ວກໍເພິ່ນຍອມຮັບເອົາວ່າເພິ່ນເປັນຄົນລາວເນາະ. ເອົ້າ ກໍເພິ່ນເປັນຄົນລາວເນາະພີ່ນ້ອງເນາະ ຈັກຊິເວົ້າຈັ່ງໃດເນາະ. ຄົນອີສານນີ້ເພິ່ນເປັນຄົນລາວເນາະ ເວົ້າພາສາລາວຈ່ອຍໆນີ້. ແລ້ວແຄ່ແຕກຕ່າງກັນແຄ່ອັນນີ້ແຫຼະພີ່ນ້ອງເອີຍ ແຄ່ການປົກຄອງນີ້ແຫຼະພີ່ນ້ອງ ສອງປະເທດ ແລ້ວກໍແຄ່ເຮົາ ມີຄົນລະສັນຊາດນີ້ແຫຼະພີ່ນ້ອງ ທີ່ແຕກຕ່າງເນາະ. ເຮົາຢູ່ຄົນລະປະເທດ ແຕ່ວ່າເຊື້ອສາຍເຮົານະມາທີ່ດຽວກັນເນາະພີ່ນ້ອງເນາະ. ກະອົບພະຍົບມາຈາກພຸ້ນແຫຼະ ປະເທດຈີນບໍ ໄດ້ຍິນວ່າລົງມາຕາມນ້ຳຂອງນີ້ແຫຼະພີ່ນ້ອງ. ທີ່ບ່າວກ້ອງຟັງເລື່ອງລາວຈາກຜູ້ຫຼັກຜູ້ໃຫຍ່ ຜູ້ເຖົ້າເພິ່ນເວົ້າເນາະພີ່ນ້ອງເນາະ. ກະຜ່ານສຶກຜ່ານເສືອມາ ກະຍົກຍ້າຍ ບາງຄົນກະໜີ ໜີລູກປືນ ໄປຢູ່ເມືອງຕອກເມືອງໄທເນາະ. ຖ້າວ່າບໍ່ມີສົງຄາມ ບໍ່ມີອັນນີ້ ຄົງຊິມ່ວນຊິຊື່ນກວ່ານີ້ພີ່ນ້ອງເອີຍ. ແຮ່ງຊິສ້າງຄວາມຈະເລີນຮຸ່ງເຮືອງໃຫ້ຫຼາຍແຮງ ທັງສອງຟາກຝັ່ງ. ຖ້າວ່ານ້ຳໂຂງບໍ່ກັ້ນ ກໍຄົງຊິບໍ່ເປັນອຸປະສັກດອກພີ່ນ້ອງ. ກໍຄືວ່າເພິ່ນແບ່ງດິນແດນ ກໍຄືເອົານ້ຳໂຂງແບ່ງດິນແດນເນາະ. ກໍເບິ່ງງ່າຍ ແຕ່ວ່າຄົນລາວ ຄົນໄທ ອີສານ ເພິ່ນກໍຍັງເຊື່ອວ່າເຮົາເປັນພີ່ນ້ອງກັນເນາະ. ນີ້ກໍຍັງດີອົກດີໃຈພີ່ນ້ອງ ບ່າວກ້ອງຍັງດີອົກດີໃຈ. ແຖມພໍ່ແມ່ພີ່ນ້ອງທາງຝັ່ງໄທນະ ຄົນອີສານ ເພິ່ນຍອມຮັບວ່າເປັນຄົນລາວ ແລ້ວເພິ່ນຍັງສະໜັບສະໜູນຄົນລາວ ເວລາຕົກທຸກໄດ້ຍາກ ຍາມລຳບາກຕ່າງໆນານາເນາະ ນ້ຳຖ້ວມນ້ຳຫຍັງ ແຕ່ກ່ອນເພິ່ນກໍຊ່ອຍເຫຼືອ ຊ່ອຍເຫຼືອ. ແຖມຊຸມື້ນີ້ເນາະ ບ່າວກ້ອງເນາະ ຫຼືວ່ານ້ອງຊາຍທີ່ຖືກໄຟຄອກໄຟໄໝ້ ເພິ່ນໄດ້ຮັບສາຫັດເລີຍແຫຼະພີ່ນ້ອງ ໄຟໄໝ້ສາຫັດເລີຍເນາະ. ບ່າວກ້ອງກໍໄດ້ລົງຄລິບມາບອກເລົ່າຂ່າວບຸນຜູ້ຫຼັກຜູ້ໃຫຍ່ທີ່ເພິ່ນຢາກຊ່ວຍເຫຼືອເນາະ. ກໍມີຄົນບໍລິຈາກມາຫຼາຍເຕີບພີ່ນ້ອງ ພໍໄດ້ຄ່າຍຸມຄ່າຢານ້ອງໄດ້ 1,000 2,000 ເນາະພີ່ນ້ອງເນາະ. ກໍພໍໃຫ້ນ້ອງໄດ້ຊື້ຍຸມຊື້ຢາ ອັນນີ້ກໍຂອບຄຸນຫຼາຍໆ. ນີ້ຄືນ້ຳຈິດນ້ຳໃຈຂອງຄົນໄທພີ່ນ້ອງເອີຍ. ນີ້ແຫຼະທີ່ມີຕໍ່ຄົນລາວເຮົາເນາະ ຄືນີ້ແຫຼະທີ່ເພິ່ນຊັບພອດເນາະ ສະໜັບສະໜູນເດັກນ້ອຍ ນ້ອງທິດາລາວເນາະພີ່ນ້ອງເນາະ ທີ່ໄປດັງ ຂ້າມໂຂງ ຂ້າມແມ່ນ້ຳລຳເຊໄປເລີຍພີ່ນ້ອງ. ໄດ້ທາງຜູ້ໃຫຍ່ໃຈດີ ທາງພໍ່ພູເນາະ ພໍ່ບຸນທຳນ້ອງທິດາລາວເນາະ ທີ່ຊັບພອດຕະຫຼອດເລີຍ ໄປຮັບໄປສົ່ງດູແລເນາະ. ນີ້ແຫຼະພີ່ນ້ອງ ຄົນດີ ຢູ່ໃສກໍຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ຄືບ່າວພູເນາະ ແລ້ວກໍອີກຫຼາຍໆຄົນເນາະ. ຫຼັກໆເລີຍທີ່ບ່າວກ້ອງເຫັນໃນຊຸມື້ນີ້ ມີບ່າວນອກ ບ່າວນາຍ ມີຜູ້ໄທດຳເນາະ ແລ້ວກໍອັນລຸງແມັກເນາະ ທີ່ບ່າວກ້ອງເຫັນເນາະ. ແຕ່ວ່າເອີ່ຍບໍ່ເບິດກໍຕ້ອງຂໍໂທດຂໍອະໄພເດີພີ່ນ້ອງເດີ. ມື້ນີ້ກໍປະມານນີ້ເນາະ ຂອບໃຈພໍ່ແມ່ພີ່ນ້ອງ FC ຂອງນ້ອງທິດາລາວເນາະ ພີ່ນ້ອງເນາະ ທີ່ເຂົ້າມາຕິດຕາມບ່າວກ້ອງເກືອບທຸກຄລິບເລີຍເນາະ ພີ່ນ້ອງເນາະ. ຂອບຄຸນຫຼາຍໆເນາະ ຂອບຄຸນຫຼາຍໆ ພີ່ນ້ອງຄັບ ຂອບຄຸນຄັບ.